তপস্যা ছাড়ি হাতরে ধরি কাণ্ড কোদণ্ড কুঠার জনানের পথে চির আমার রয়েছে বীর পরশু সম্ভ দেখাউছ বলি দুনিয়া দণ্ডরে দণ্ডে প্রাণ শিবা যায় নরক্ষিবি ক্ষত্রিয় পরিমা ତୁମେ ହେଉଛ ତ୍ରେତୟ ଅବତାରୀ ନିଷ୍କଣ୍ଡକ କ୍ଷତ୍ରିୟ କଣ୍ଡକ ତୁମର କିନ୍ତୁ ସେ ଶକ୍ତି ନାହିଁ ବୁଧ ପରଶୁରାମ ଏ ମହାରାଜା ଶାନ୍ତନୁ ଆଗରେ ଦେଖାଅ ମରିବ হীর কণ্ঠে বিষ করোনা ওগার সাই দেবী তোর ভবিষ্যৎ চোখ শান্ত ନିଜର ଭବିଷ୍ୟତକୁ ତୁମେ କରିଛ କ୍ଷତ୍ରିୟ ରକ୍ତରେ କଳୁଷିତ ବାରମ୍ବାର ହଇଣ ପରାସ୍ତ ବୃଦ୍ଧ ହୋଇ ଦେଖାଉଛ ଅସ୍ତ୍ର শান্তনু ଶାନ୍ତନୁ ନିକଟে শান্তনু ପରଶୁରାମ অধম ওইটা অধম ধপ করে উঠু ওইটা অধম ধপ করে উঠু মহারাজଙ୍କୁ ପରାସ୍ତ କରିଲ ପରିମା ଦେଖାଉ କେତେ କୁସମର ମୋର ସାଥେ ତଳେ ଘର ଦେଖାଉଛୁ ଗର୍ବ ଜଣା ନାହିଁ ତୋର ଖଣ୍ଡରେ ଗର୍ବେ ହୋଇ ଅନ୍ଧ ଦେଖାଉଛୁ ଧର୍ଣ୍ଣ ଜଣା ନାହିଁ ତୋତେ ମନ ପରାକ୍ରମ ଆରେ ଜଣା ନାହିଁ ତୋତେ ମନ ପରାକ୍ରମ ଅସ୍ତ୍ର ଉଠାକାର ନାହିଁ ରେ ବ୍ୟସ୍ତ ହୁଅନ୍ତୁ ନାହିଁ ଅସ୍ତ୍ର ଉଠାଇ ପ୍ରାଣ ଶୈଳେ ବ୍ୟସ୍ତ হরিতা বিভব মকুট মেনু ছড়া হরিতা বিভব মকুট মেনু ছড়া ମୋର ଶକ୍ତି ଭରାରେ ପାଛୁ ହୋଇବି ବିଜୟ ଭୟ କରେ ନାହିଁ ହୋଇବି ବିଜୟ ଭୟ କରେ ନାହିଁ